ଏ ଛୁଆ, ଏ ଛୁଆ। କୁକୁର ଜାଣେ କିଛି କରିବନି। ପୁରା ଅଣ୍ଟା ଠିଆ ହଉଛି ନା? ଆଉ ପୁରା ତ ରାଗି ଯାଇଛି ନା। କିଆ ପୁଡ଼ିଛି? ଯେତେବେଳେ ତାର ମୁହଁଟା ଏମିତି ଏମିତି କରିଥିଲା, ସେତେବେଳେ ଫଟୋ ଉଠେଇଲେ ଇଏ। ଟିଆ ତ ଜମା ହଉନି ଆଉ। ଟିଆ, ଟିଆ, ଟିଆ। ଟିଆ ଟିକେ। ପଦାକୁ ଜମା ଛାଡ଼ିବ ନାହିଁ। ପଦାକୁ ଛାଡ଼ ନାହିଁ, ପଦାକୁ। ପଦାକୁ। ᱱᱚᱰᱮ ᱠᱷᱚᱱ ᱯᱷᱳᱴᱳᱭ ᱵᱤᱱ᱾ ᱮᱱᱮ ᱮᱱᱛᱟᱜ ᱛᱮ ᱯᱷᱳᱴᱳᱭ ᱵᱤᱱ᱾ ᱮᱱ ᱞᱚᱴᱟ ᱨᱮ ᱢᱮᱱᱟᱜ ᱛᱮᱠᱟ ᱵᱤᱱ ᱧᱮᱞ ᱠᱟᱭ ᱩᱨᱩᱢᱚᱜ ᱠᱟᱱᱟ᱾ ᱮᱱᱛᱮ ᱱᱟᱜ ᱯᱟᱜ ᱜᱮ ᱵᱟᱝ᱾ ଏ ମନ୍ତ୍ର କରିବେ, ପଞ୍ଚୁକ ଟିକେ ଦେ, ଦେ, ମନ୍ତ୍ର କରି ଥାଉ। କୁଆଡ଼େ ପଳେଇଲେ? ତାର ଆଉ ଜୀବନ ଭୟ ନାହିଁ ନି କି? 9ଟା ବେଳେ ଟେକୁନି ସେ ଫେଣା। ସେତେବେଳେ ରଗେଇ ଦେଇଥିଲେ ଯେ ବହୁତ ଟେକୁଥିଲା, ଏମିତି ଖାଲି ଟେକିବ, ଏମିତି ଟେକିଦେବ। ହଁ, ଅଣ୍ଡୁର ହଉ କି ମାଇ ହଉ। ହ୍ୟାଲୋ। ହଁ, ଥାଉ। ଚାଲ। ଭୁଲି ଯା। ଆମେ ଇଆଡ଼େ ସାପ ଦେଖିକି ପଳେଇ ଆଇଲୁ ତ, ଏଇନା ତମର ଭୋଜି ଚାଲିଛି ନା। ତୁ ସେଇଟା ଗୋଟେ ଫଟୋଟା ଉଠେଇକି ରଖିଦେଇଥାନି। ଫଟୋଟା ଉଠେଇକି ରଖିଦେଇଥା, ମୁଁ ରାତି ବାହାର କରିଦେବି। ଏ ଚୁପ୍, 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 ଚୁପ୍। ଏ ଚୁପ୍, ଚୁପ୍, ଚୁପ୍। ଚୁପ୍ ରହ। ଚୁପ୍ ରହ, କେତେ ଅସୁବିଧା କେହି କରିବେ ନାହିଁ। ଚୁପ୍ ରହ, ଚୁପ୍ ରହ, ଚୁପ୍ ରହ। ତତେ ଦାନା ଦିଆଯିବ। ଯା, ଯାହାକୁ ହେଲେ ଏଇ ଯୋଉ ନହେଲେ ସେଇ ସେ ତାଙ୍କର ପେପରଟା ରଖିଦେଇଥା, ମୁଁ ତାଙ୍କୁ ଫୋନ କରିବି, କଟିଂ ଦେଇଦେବେ। ଚୁପ୍ ରହ, ଚୁପ୍ ରହ। ହଁ। କାଇଁ ବାଲା ଅଛି ନା? କଣ? ମାରେ ବାଗେଇକିରି। ନା, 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 ମାରିବ କଣ ପାଇଁ? ସେ ଆସିକି ନେଇଯିବ ଫରେଷ୍ଟ ବାଲା। ନାଇଁ, ଫଟୋଟା ଉଠା ହଉଛି ନା ନାଇଁ? ᱩᱱᱤ ᱫᱚ ᱩᱱᱟᱹᱜ ᱢᱟᱨᱟᱝ ᱵᱟᱢ ᱧᱮᱞ ᱧᱟᱢᱮ ᱠᱟᱱᱟ᱾ ᱡᱮᱛᱮᱵᱮᱲᱮ ᱤᱭᱟᱹ ᱥᱟᱲᱚᱜ ᱡᱚᱦᱚᱜ ᱱᱟᱦᱟᱜ ᱯᱷᱳᱴᱳ᱾ ᱱᱮ, ᱵᱟᱭ ᱤᱭᱟᱹᱭ ᱠᱟᱱᱟ, ᱢᱟ ᱱᱟᱦᱟᱜ ᱯᱷᱳᱴᱳ ᱱᱤᱛᱚᱜ ᱟᱹᱰᱤ ᱱᱟᱯᱟᱭ ᱟᱠᱟᱱᱟ ᱯᱷᱳᱴᱳ ᱫᱚ᱾ ଏ, ସେପଟେ ଯାଅ, ଇଏ ଲାଇଟ୍, ଲାଇଟ୍ ଦେଖାଅନି। ᱚᱱᱮ ᱵᱚᱦᱚᱜ ᱚᱰᱚᱠ ᱟᱠᱟᱜᱼᱟ᱾ ᱮᱱᱟᱝ ᱫᱚ ᱟᱹᱰᱤ ᱱᱟᱯᱟᱭ ᱥᱟᱲ ᱞᱮᱱ ᱛᱟᱦᱮᱱ᱾ ᱧᱮᱞ ᱢᱮᱥᱮ, ᱡᱚᱛᱚ ᱦᱚᱲ᱾ ᱮᱱᱟ ᱯᱟᱨᱟ, ᱮᱱᱟ, ᱮᱱᱟ, ᱢᱟᱨ, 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 ᱮᱱᱟ, ᱢᱟ, ᱯᱷᱳᱴᱳᱢ ᱵᱟᱞᱮ, ᱯᱷᱳᱴᱳ, ᱯᱷᱳᱴᱳ᱾ ᱮ ᱵᱟᱞᱮ, ᱯᱷᱳᱴᱳ, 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 ᱯᱷᱳᱴᱳ᱾ ନାହିଁ, ଗାତ ନାହିଁ। ଏତେ ମୋଟା ଏଠି ପଶି ପାରିବନି। ᱩᱱᱤ ᱫᱚ ᱩᱱᱟᱹᱜ ᱢᱟᱨᱟᱝ ᱮ ᱧᱮᱞᱚᱜ ᱠᱟᱱᱟ᱾ ଦେଖାଯାଉନି ବା। ଏଇଟା ପରା। ମୁଣ୍ଡା ଟିକେ ମାଚୁନା। ଏଟା ବୁଲୁଛି ମାରେ। ᱚᱦᱤᱨᱟᱡᱽ ᱠᱟᱱᱟᱭ᱾